ዔዛና ወልደ እለ ዐሚደ ብእሴ ሐሊን ንጉሠ አክሱም ወዘሕሜር ወዘሬዳን ወዘሰበእ ወዘሰልሔን ወዘጽያሞ ወዘብጋ ወዘከሱ ወልደ ማሕረም ዘኢትመዋእ ለፀር። ጸብኡ ፀረነ መንግሥቶሙ አፋን ሶበ ገፍዐነ ወቀተለ ነጋዲተ። ወእምዘ ጸበጥናሁ ወእምቀዳሚ ፈነውነ ሰራዊተ ሰርዌ መሐዛ ወሰርዌ ዳኩዌን ወሰርዌ ሐራ። ወለሊነ ተለውነ ወኀደርነ ምግባአ መርዓት ዓላሃ ወአውፈርነ ሰራዊተነ። ወቀተልዎ ወጨወውዎ ወማረክዎ። ወቀተልነ ሣጥነ ወፀወንቴ ወጌማ ወዛኅተን አርባዕቱ አንጋደ ወአኀዝነ አሊታሃ ምስለ ክልኤ ደቁ። ወኮነ ቅትለ ዐድ ዘአፋን 503 ወአንስት 202 ወኮነ 705። ቄወ ዐድ ወአንስት ሕዝበ ገዓዝ ዐድ አርብዓ ወአንስት ወደቂቅ 165 ወኮነ 205። ምህርከ ላህም 301,957 እንስሳ ዐውድ 827። ወተመይጡ ዳኅነ ምስለ አሕዛቢሆሙ ወተከሉ መንበረ በዝየ በሸዶ ወአማኅፀንዎ ለዐስተር ወለብሔር ወለምድር። ለእመ ቦ ዘነሸቶ ወነቀሎ ውእቱ ወብሔር ወዘመዱ ለይትነቀል ወይትነሸት እብሔሩ ለይሺጥ። ወቀብኡ አኰቴተ ለማሕረም ዘወለዶሙ ላህም 100 ወቄዋ 50። በኃይለ እግዚአ ሰማይ ዘበሰማይ ወምድር መዋኢ ለዘኮነ። ዔዛና ወልደ እለ ዐሚዳ ብእሴ ሐሊን ንጉሠ አክሱም ወዘሕሜር ወዘሬዳን ወዘሰበእ ወዘሰልሔን ወዘጽያሞ ወዘብጋ ወዘካሱ ንጉሠ ነገሥት ወልደ እለ ዐሚዳ ዘኢይትመዋእ ለፀር። በኃይለ እግዚአ ሰማይ ዘወሀበኒ እግዚአ ኵሉ ዘሎቱ ፍቁር ንጉሥ ዘኢይትመዋእ ለፀር። ቅድሜየ ኢይቁም ፀር ወድኅሬየ ኢይድሉ ፀር። በኃይለ እግዚአ ኵሉ ጸበጥኩ ኖባ አፅራረ አሕዛበ ኖባ ሶበ ተመክሐ ወኢይፈልስ እምተከዜ ይቤ አሕዛበ ኖባ። ሶበ ገፍዐ አሕዛበ መንጉርቶ ወካሳ ወባርያ ወጸሊም ሰብአ ቀይሕ ጸብአ። ወአማሰነ ከዕበ ወስልሰ ለመሐላሁ ወኢአክሪሞ ይቀትል አግዋሪሁ። ወተበለነ ወሐዋርያነ ዘፈነውኩ ሎቱ ይስምዕዎ ሄዶሙ ወበርበሮሙ ንዋዮሙ ወሰረቆሙ ኰየንዎሙ። ሶበ ልእክየኒ ኢሰምዐኒ ወአበየ ኀዲገ ወሐመየ ወተኀለፈ እምዘ ጸበጥክዎሙ። ወተንሣእኩ በኃይለ እግዚአብሔር ወቀተልኩ በተከዜ በማዕዶተ ከመልኬ። ወእምዘ ጐዩ ወኢቆሙ ወተለውኩ ወድቀ 23 መዋዕለ እንዘ እቀትሎ ወእጨውዎ ወእማርኮ በውእተ ኀደርኩ። እንዘ ፄዋ ወምህርከ ይገብእ አሕዛብየ ዘወፈረ እንዘ አውዒ አህጉሪሁ ዘንድቅ ወዘኀሰር። ወይበረብሩ እክሉ ወብርቱ ወኀጺኑ ወፍሥሑ ወያማስኑ ሸዐለ አብያቲሁ። ወመዛግብተ እክል ወጡድ ወያጸድፍዎ ውስተ ፈለገ ሴዳ ወብዙኅ ዘሞተ በውስተ ማይ ዘኢየአምር ኍልቆ። ወእንዘ አሕማሪሆሙ ያሰጥሙ እንዘ ምልአ ሰብእ ውስቴቱ አንስት ወዐድ። ወፄወውኩ መገብተ ክልኤተ እለ መጽኡ አዕይንተ እንዘ ይጽዐኑ አርኩበተ ወአስማቲሆሙ ይሳከ አሐዱ ቡታሌ አሐዱ ወአንገብናዊ ካብረ አሐዱ። ወእለ እሙንቱ መገብት ደኖኩ አሐዱ፣ ደገሌ አሐዱ፣ አነኩ አሐዱ፣ ሐዋሪ አሐዱ፣ ከርከረ አሐዱ፣ መሪሆሙ አሐዱ። አቍሰሉ ወሰለብዎ ቅዳደ ብሩር ወሕልቀተ ወርቅ። እለ እሙንቱ ኀምስቱ ወመሪ አሐዱ። ወበጻሕኩ ካሱ እንዘ እቀትሎሙ ወእፄውዎሙ በማኅበርተ አፍላግ ዘሴዳ ወተከዜ። ወበሳኒታ በጻሕኩ ፈነውኩ መራደ ሰርዌ መሐዛ ወሰርዌ ሐራ ወደመዋ ወፈልሓ ወጽራዕ መልዕልተ ሴዳ አህጉረ ንድቅ ወዘሐሸር። አስማተ አህጉሪሁ ዘንድቅ አልዋ አሐዱ ደሮ አሐዱ። ወቀተሉ ወፄወዉ ወአጽደፉ ውስቴታ ማይ ወዳኅነ አተዉ አፍሪሆሙ ፀሮሙ ወመዊኦሙ በኃይለ እግዚአብሔር። ወእምኔሆሙ ፈነውኩ ሰርዌ ሐሌን ወሰርዌ ለኬን ወሰርዌ ሰብራት ወፈልሓ ወጽራዕ ወታሕተ ሲዳ አህጉረ ኖባ ዘሐሸር አርባዕቱ ንጉሥ አሐዱ። አህጉረ ነድቅ ዘካሱ ዘኖባ ነሽአ ተቢቶ አሐዱ ፍርቶቲ አሐዱ። ወበጽሑ እስከ ደወለ ኖባ ቀይሕ ወዳኅነ አተዉ አሕዛብየ ፄዊዎሙ ወቀቲሎሙ ወማሪኮሙ በኃይለ እግዚአ ሰማይ። ወተከልኩ መንበረ ውስቴታ ማኅበርተ አፍላስ በሲዳ ወዘተከዜ አንጻረ ሀገረ ንድቅ ዘውስጠ ዘደሴት። ዘወሀበኒ እግዚአ ሰማይ ፄዋ ዐድ 214፣ ፄዋ አንስት 415፣ ኮነ 629። ወቅትለ ዐድ 602፣ ቅትለ አንስት ወደቂቅ 156፣ ኮነ 758። ወኮነ ፄዋ ወቅትል 10387። ወምህርከ ላህም 1560፣ ወበግዕ 5250። ወተከልኩ መንበረ በዝየ በሸዶ በኃይለ እግዚአ ሰማይ ዘውእቱ አርድአኒ ወወሀበኒ መንግሥተ። እግዚአ ሰማይ ያጽንዕ መንግሥትየ። ወከመ ዮም ሞአ ሊተ ፀርየ ለይማእ ሊተ ዋሕደ ሖርኩ። ከመ ዮም ሞአ ሊተ ወአግነየ ሊተ ፀርየ በጽድቅ ወበርትዕ እንዘ ኢእዔምፅ አሕዛበ። ወአማኅፀንኩ መንበረ ዘተከልኩ ለእግዚአ ሰማይ ዘአንገሠኒ ወለምድር ዘይጸውሮ። ወለእመቦ ዘነቀሎ ወአማሰኖ ወነሠቶ ውእቱ ወዘመዱ ይሠረው ወይትነቀል እምብሔር ይሠረዉ። ወተከልኩ ዘመንበረ በኃይለ እግዚአ ሰማይ።